ໂອ້ໂຫ ທຸກຄົນ ບອກເລີຍວ່າລວດເລັວວ່ອງໄວທັນໃຈຈິງໆ. ກຳແພງຢູ່ທີ່ເນີນ 350 ນະທຸກຄົນ. ລ່າສຸດທຸກຄົນ ພາບລ່າສຸດ ເປັນການລວມພະລັງກັນຂອງພີ່ນ້ອງຊາວໄທນະທຸກຄົນ ທັງພະ ຊາວບ້ານ ທະຫານ ທະຫານຊ້າງ ແລະກະທະຫານຊາຍແດນທຸກຄົນ. ນອກຈາກນັ້ນຍັງມີພິເສດທຸກຄົນ ສັງເກດວ່າຄລິບມື້ນີ້ທຸກຄົນຈະມີຫຼາຍພາກສ່ວນແຮງທີ່ວ່າພວກເຂົາເລັ່ງພາກັນນະ ລວມພະລັງກັນໄປເທຄອນກຣີດຂຶ້ນເນີນ 350 ທຸກຄົນ. ຫຼັງຈາກທີ່ວ່າມີການປະທະຢຸດລົງນະທຸກຄົນ ແລະຄລິບນີ້ກະຫຼາຍຄົນບໍ່ຮູ້ວ່າຫຼາຍຄົນໄດ້ໄປຊ່ວຍ ຫຼືວ່າມີໃຜທີ່ວ່າໄດ້ເຂົ້າມາເບິ່ງຄລິບຂອງຄຸນພິມທຸກຄົນ ໄດ້ໄປຊ່ວຍໃນການສ້າງຖະໜົນ ແລະກໍສິ່ງປຸກສ້າງຕ່າງໆ ຢູ່ທີ່ເນີນ 350 ຫຼືບໍ່ທຸກຄົນ. ເອົາ ທຸກຄົນ ດຽວເຮົາໄປເບິ່ງຄລິບກັນທຸກຄົນ ວ່າຈະມີໃຜແດ່ ແລະກະຈະມີຄົນໃດແດ່ທີ່ວ່າພວກເຂົາຂຶ້ນໄປຊ່ວຍກັນໃນຄັ້ງນີ້ໄປ. ທຸກຄົນ ເລີ່ມແລກ ເລີ່ມແລກ ເລີ່ມແລກນີ້ເລີຍ ຖະໜົນ 350 ທຸກຄົນ ເທຄອນກຣີດນະ ມີພະເພິ່ນໃສ່ພະພຸດທະຮູບລົງໄປນະທຸກຄົນ ເປັນພະລົງໄປດ້ານທີ່ວ່າເປັນພື້ນນະທຸກຄົນ. ນີ້ ນີ້ ຖືວ່າເທເສັດໄປກໍຖືວ່າແລ້ວເຍອະມາກນະທຸກຄົນ. ຕອນນີ້ກໍທະຫານເພິ່ນກໍໄດ້ຂຶ້ນທາງໄປເນີນ 350 ກໍແບບສະດວກສະບາຍກັນເລີຍທຸກຄົນ. ແລະນອກຈາກນັ້ນກໍຍັງມີການສ້າງສິ່ງໜຶ່ງທີ່ວ່າເປັນສິ່ງຍຶດໜຽວຈິດໃຈ ຫຼືວ່າພີ່ນ້ອງຊາວໄທນະຈະຕ້ອງໄດ້ໃຊ້ ຫຼືວ່າໄດ້ຮັບທຸກຄົນ ໄດ້ປະຕິບັດນະ ກໍຄືຫຼາຍໆສິ່ງທີ່ທຸກຄົນໄດ້ເຫັນຢູ່ຄລິບນີ້ ທຸກຄົນຈັດມາໃຫ້ນະ ຈັດມາໃຫ້ທຸກຄົນນີ້ ອິດມອນ ອິດມອນທີ່ວ່າມີການຂົນລົງ ກໍມີທັງພະທຸກຄົນ ແລ້ວກໍປະຊາຊົນ ແລ້ວກໍມີພີ່ທະຫານນະທຸກຄົນ. ຄືທີ່ທຸກຄົນເຫັນສິ່ງຍຶດໜຽວຈິດໃຈກໍຈະເປັນເລື່ອງຂອງອົງພະທຸກຄົນ ເປັນອົງພະຂະໜາດໃຫຍ່ເລີຍ ທີ່ວ່າກຳລັງມີການກໍ່ສ້າງຖານ ທຸກຄົນເຫັນບໍ່? ໃສ່ອິດແດງ ໃສ່ອິດມອນໃຊ່ໄໝ ທີ່ເມືອງໄທລຽກ ກຳລັງກໍ່ສ້າງຖານຢູ່ນີ້ທຸກຄົນ ຢູ່ມຸມແຈເບື້ອງຊ້າຍມືນະ. ກໍ່ສ້າງຖານຂະໜາດໃຫຍ່ເພື່ອຈະເປັນບ່ອນປະດິດສະຖານຂອງພະພຸດທະຮູບນະທຸກຄົນ ໄວ້ໃຫ້ພີ່ໆທະຫານ ແລ້ວກໍພີ່ນ້ອງຊາວໄທໃນອະນາຄົດ ຖ້າວ່າຈະຂຶ້ນໄປທ່ຽວຊົມເນີນ 350 ກໍສາມາດໄປສັກກາລະບູຊາໄດ້ນະ ເພາະວ່າພະເພິ່ນກໍໄດ້ເອົາອົງພະສັກສິດມາວາງມາຕັ້ງໄວ້ໃຫ້ນະທຸກຄົນ. ນີ້ວິວທຸກຄົນ ໂອ້ ຖືວ່າມີປູນມີຊີເມັນເຍອະເລີຍທຸກຄົນ ເພື່ອວ່າຈະຕຽມກໍ່ສ້າງນະ. ວິວກໍຖືວ່າສວຍງາມເລີຍທຸກຄົນ ສຸດລູກຫູລູກຕາເລີຍນະ. ອັນນີ້ວ່າພີ່ບໍ່ແນ່ໃຈວ່າເປັນຝັ່ງໃດທຸກຄົນ ເປັນຝັ່ງໄທຫຼືວ່າຝັ່ງຂ້າງບ້ານ. ວິວງາມແຮງພີ່ນ້ອງ. ດູໄປດູມາມັນກໍຄ້າຍໆກັບອະໄລນະ ພູມະເຂືອນະທຸກຄົນ ພູມິປະເທດນະ ຄ້າຍໆກັນ. ແຕ່ວ່າຈຸດນີ້ເຂົາບອກວ່າເປັນຈຸດທີ່ວ່າສູງທີ່ສຸດນະ ຈຸດທີ່ສູງທີ່ສຸດ. ນີ້ປະຊາຊົນກໍມາຊ່ວຍຂົນປູນທຸກຄົນ ຊີມັງຄອນກຣີດ ກຽມເທກຽມກໍ່ກັນ ຫຼາຍຈຸດກັນເລີຍມື້ນີ້. ພະກໍບອກເລີຍວ່າພະເມືອງໄທເກັ່ງແຮງພີ່ນ້ອງ. ບ່າວພິມຂໍຊື່ນຊົມຈາກໃຈອີກຕື່ມຄັ້ງໜຶ່ງນະ ເພາະວ່າຜ່ານມາບ່າວພິມກໍເຄີຍທຳຖະໜົນພະທຳມາຫຼາຍຄລິບແລ້ວທຸກຄົນ. ທຸງຊາດໄທໂບກສະບັດທຸກຄົນ ສວຍງາມຫຼາຍນີ້. ອັນນີ້ກໍຢູ່ທີ່ຍອດເນີນ 350 ທຸກຄົນນະ ມີການສ້າງຖານຂອງເສົາທຸງ ແລ້ວກໍເປັນແບບເສົາແບບໜາແໜ້ນນະທຸກຄົນ ຢູ່ໄດ້ຫຼາຍສິບປີກັນເລີຍນະ. ນີ້ກໍເປັນການເດີນທາງຂຶ້ນມາຊ່ວຍເຫຼືອ ຊ່ວຍກັນອີກຕື່ມແຫ່ງໜຶ່ງຂອງພີ່ນ້ອງຊາວໄທ ທີ່ວ່າຢູ່ໃກ້ຄຽງ ຜູ້ໃດເປັນຊ່າງ ເປັນນາຍຊ່າງກໍສາມາດມາຊ່ວຍໄດ້ນະທຸກຄົນ. ໂອ້ ສວຍມາກທຸກຄົນ ທຸງຊາດໄທ ພື້ນໃຫຍ່ໂບກສະບັດ. ແລ້ວກໍນອກຈາກນັ້ນທຸກຄົນ ດຽວເຮົາກໍຈະໄດ້ເຫັນພະ ດຽວຈະມີການຍົກອົງພະພຸດທະຮູບແບບອົງໃຫຍ່ຂະໜາດໃຫຍ່ ໃສ່ລົດເຄນຍົກຂຶ້ນເລີຍທຸກຄົນ. ດຽວກໍຈະໄດ້ເຫັນນຳກັນນະ. ເນຍ ເບິ່ງບັນຍາກາດໂດຍລອບກ່ອນ ຫຼັງຈາກທີ່ມີການເຄຍພື້ນທີ່ນະ ເຄຍສິ່ງໄມ້ເສດ ໄມ້ເສດອະໄລທີ່ວ່າເປັນຂະຫຍະເປັນຫຍັງນັ້ນ ເພິ່ນເຄຍຖິ້ມໄປໝົດແລ້ວ. ຕອນນີ້ກໍມີການເລີ່ມປັບສະຖານທີ່ໃໝ່ນະ. ຕໍ່ໄປກໍຄົງຈະມີພີ່ນ້ອງຊາວໄທນະ ເດີນທາງໄປທ່ຽວທຸກຄົນ. ນີ້ຖານຂອງພະທຸກຄົນ ອົງພະໃຫຍ່ມາກ ເປັນພະພຸດທະຮູບອົງໃຫຍ່ເລີຍທຸກຄົນນະ. ລົດຍົນສ່ວນຫຼາຍກໍຈະເປັນລົດສ່ວນຕົວທີ່ພວກເຂົາເດີນທາງຂຶ້ນໄປຊ່ວຍ. ນີ້ກໍເປັນການ ເອີ້ນວ່າຈິດໃຈໃສ່ສັດທານະ ຂອງພີ່ນ້ອງຊາວໄທ. ຈຸດນີ້ເລີຍທຸກຄົນ ຖານທີ່ວ່າຈະມີການຕິດຕັ້ງອົງພະຂະໜາດໃຫຍ່ ວ່າຈະທຳກັນຍັງໄງ. ໂອ້ ທຸກຄົນ ພະ ຂໍພູດອີກຕື່ມຄັ້ງໜຶ່ງນະທຸກຄົນ ພະທີ່ວ່າຢູ່ເມືອງໄທ ເຂົາເປັນຊ່າງເປັນອະໄລໄດ້ໝົດເລີຍນະ ເກັ່ງສຸດໆ. ນີ້ກໍເປັນຝີມືຂອງພະເພິ່ນທີ່ວ່າຂຶ້ນມາຊ່ວຍກໍ່. ນີ້ ມາດູແບບຍາວໆທຸກຄົນ. ຫຼັງຈາກທີ່ເທເສັດແລ້ວທຸກຄົນ ຜູ້ໃດກໍ ຄົນໃດກໍຊື່ນຊົມນະວ່າ ໂອ້ໂຫ ແບບທຳລວດເລັວມາກ. ຫຼັງຈາກທີ່ວ່າມີການຍຶດຄືນມາໄດ້ ກໍຜູ້ໃດກໍຕົກໃຈ ຫຼັງຈາກທີ່ໄດ້ເຫັນຄລິບທຸກຄົນ. ເຂົາບອກວ່າ ໄມ່ຄິດວ່າຈະທຳເລັວຂະໜາດນີ້ ຖ້າຮູ້ວ່າທຳເນີນ 350 ຈະຊ່ວຍສະໜັບສະໜູນສິ່ງຂອງວັດຖຸປັດໄຈເຄື່ອງກໍ່ສ້າງນະທຸກຄົນ. ມີຫຼາຍຄົນບອກແບບນັ້ນ ທີ່ວ່າພິມໄປອ່ານຄອມເມັນໃນຄລິບມາທຸກຄົນ ເຂົາກໍພ້ອມທີ່ຈະຊ່ວຍເຫຼົ່າທະຫານ. ບາງຄົນກໍມີລົດຂົນແຮ່ຂົນຊາຍ ຂົນຫີນ ກໍແບບຂົນເຫຼັກ ຫຼືວ່າລົດດຳ ລົດຫຍັງກໍຢາກຈະໄປຊ່ວຍທຸກຄົນ. ນີ້ ຫຼັງຈາກເທພື້ນຂອງຖານຂອງອົງພະເສັດທຸກຄົນ ພະແລ້ວກໍຊາວບ້ານເພິ່ນກໍຈະໂລຍອະໄລສັກຢ່າງນະ ບ່າວພິມກໍບໍ່ຮູ້ ໜ້າຈະແມ່ນສິ່ງກ່ຽວກັບເປັນສິລິມົງຄົນຫຍັງປະມານນີ້ແຫຼະນະ. ໂອ້ຍ ໂລຍໄວ້ໃຕ້ຖານ ບ່ອນທີ່ວ່າຈະເອົາອົງພະລົງ. ອໍ ໜ້າຈະມີຫຼຽນທຸກຄົນ ເໝືອນກັບຫຼຽນ ບໍ່ຮູ້ວ່າແມ່ນຫຼຽນເງິນບາດຂອງໄທ ຫຼືວ່າຫຼຽນພະຫຼືບໍ່ທຸກຄົນນີ້. ເປັນວົງກົມ ວົງກົມແບບນີ້ເລີຍນະ. ກໍຈະມີການທຳພິທີປຸກເສກ ຫຼືວ່າທຳພິທີຕາມສາສະໜາຫຍັງຈັກຢ່າງນີ້ແຫຼະ. ນີ້ກະຕໍ່ໄປກະພີ່ທະຫານເພິ່ນກະຕື່ນເຊົ້າມາຕອນບ່າຍຕອນເຢັນ ຫຼືວ່າອອກພັນສາເຂົ້າພັນສາ ວັນສຳຄັນໆກ່ຽວກັບເມືອງໄທ ເຂົາກໍອາດຈະໄດ້ສັກກາລະບູຊານະທຸກຄົນ ກາບໄຫວ້ພະ ອົງພະຢູ່ຍອດພູເນີນ 350 ທຸກຄົນ. ສວຍມາກ ທຸງຊາດໄທໂບກສະບັດ ທຸງໃໝ່ໆເລີຍທຸກຄົນນະ ງົດງາມຈິງໆ. ນີ້ຖານຂອງອັນນີ້ກໍມີການຕົບແຕ່ງໄປເລື້ອຍໆທຸກຄົນ. ນີ້ທຸກຄົນ ອົງພະຂະໜາດໃຫຍ່ເລີຍ ບ່າວພິມບໍ່ຮູ້ວ່າຢູ່ທີ່ເມືອງໄທເຂົາຮຽກວ່າອົງພະອະໄລທຸກຄົນ. ເໝືອນກັບມີພະຍານາກຢູ່ບົນສຽນນະທຸກຄົນ. ນີ້ ໃຫຍ່ມາກ. ດຽວກໍຈະເສັດ ຈະມີການຍົກຂຶ້ນແລ້ວທຸກຄົນ. ດຽວເຮົາໄປເບິ່ງຄລິບຍົກອົງພະກັນວ່າຈະໃຫຍ່ຂະໜາດໃດທຸກຄົນ. ນີ້ ໃສ່ລົດເຄນຍົກຂຶ້ນແລ້ວທຸກຄົນ ໃຫຍ່ມາກນະ. ຕໍ່ໄປກໍຄົງຈະເປັນການລົງສີ ລະບາຍສີບໍນະ ເປັນສີຂອງອົງພະ. ໂອ້ໂຫ ໂອ້ຍ ເກືອບທຸກຄົນ. ຮູ້ສຶກວ່າການລວມພະລັງກັນຄັ້ງນີ້ ທຸກຄົນສ້າງຄວາມສຸກ ແລ້ວກະທຳໃຫ້ເຫັນເຖິງການທຳງານແບບລວດເລັວຂອງພີ່ນ້ອງຊາວໄທ ແລະ ພະທະຫານນະທຸກຄົນ ຫຼາຍພາກສ່ວນ. ບາງຄລິບກໍຈະມີຕຳຫຼວດນຳກໍມີນະ ເພາະພິມໄປເຈີມາ ຕຳຫຼວດກໍຂຶ້ນໄປຊ່ວຍທຸກຄົນ. ນີ້ ຫຼັງຈາກເສັດແລ້ວກໍເລີ່ມນີ້ເລີຍທຸກຄົນ ອົງພະຂຶ້ນນະ ໃຫຍ່ມາກອົງພະ. ປະມານນີ້ທຸກຄົນ ອັບເດດໃຫ້ທຸກຄົນໄດ້ເບິ່ງວ່າລ່າສຸດເນີນ 350 ຫຼັງຈາກທີ່ທະຫານໄທເຂົາຍຶດຄືນກັບມາໄດ້ ກໍຈະເປັນປະມານນີ້ນະ ມີການສ້າງຫຼາຍໆຢ່າງ ເພື່ອຈະທຳໃຫ້ມີຄວາມສະດວກສະບາຍໃນພາຍພາກໜ້າໃຫ້ກັບເຫຼົ່າທະຫານກ້າຫຼາຍໆນາຍທຸກຄົນ. ຂອບຄຸນຫຼາຍໆຄົນ. ນີ້ແຫຼະກໍຄືຊ່ອງຂອງຄຸນພິມນະ ຖ້າວ່າຊອບ ຫຼືວ່າມັກຄລິບແບບໃດກໍຄອມເມັນເຂົ້າມາ ຫຼືວ່າຜູ້ໃດຢາກກົດໄລກົດແຊກໍສາມາດກົດໄດ້ທຸກຄົນ. ຊ່ວຍສະໜັບສະໜູນບ່າວພິມດ້ວຍການດູຄລິບເດີ ແລ້ວກໍດູໂຄສະນາໃຫ້ແດ່. ຂອບຄຸນຫຼາຍໆທຸກຄົນນະ.